ສະບາຍດີຍາມເຊົ້າຈ້າ ອະລຸນສະຫວັດເບິດສູ່ຜູ້ສູ່ຄົນຈ້າ. ສະບາຍດີພີ່ນ້ອງ ຈັກອີ່ຫຍັງມາລຸງພຸງພວກພີ່ນ້ອງ. ສະບາຍດີຕອນເຊົ້າໆ ກັບອາກາດອັນແຈ່ມໃສ ພີ່ນ້ອງ ສົດຊື່ນແຈ່ມໃສ ເຫັນຕາເວັນຂຶ້ນພໍພຸ່ມພູ່ພຸ່ມພູ່ແລ້ວຈ້າ. ມື້ນີ້ບໍ່ໄດ້ແຂ່ງຝົນ ລົງມາທົ່ງມາທ່າແລ້ວມື້ນີ້ ຄືຊີວິດແລ້ວລະພີ່ນ້ອງ ພາຍຸເນາະ. ຍິນດີຕ້ອນຮັບສູ່ຊ່ອງແມ່ນ້ອງບອຍເດີຈ້າພີ່ນ້ອງຈ້າ. ປ້າບົວກັບລຸງພອນກໍຊິເລາະທົ່ງເລາະທ່າ ອັດນ້ຳອັດໃນໃສ່ເຂົ້າຄືເກົ່າຄືເດີມແລ້ວມື້ນີ້ ບໍ່ເອົາປາແລ້ວຈ້າ ມັນເບິດແລ້ວ. ມື້ວານກໍບໍ່ໄດ້ ໄດ້ແຕ່ຕອນເຊົ້າຫັ້ນແຫຼະ ຕອນຄ່ຳຕອນສວຍຕອນແລງກໍບໍ່ມີປາແລ້ວ ກໍຊິຕຶງນ້ຳໃສ່ໄຮ່ໃສ່ນາແລ້ວຈ້າບັດນີ້ເນາະລຸງພອນ. ໂອ້ຍ ຕາເວັນຂຶ້ນໄລ່ກົ້ນຈີ້ດາກມາແລ້ວພີ່ນ້ອງ ແດງຈຶ່ງຄຶ່ງ. ກະແຕ່ວ່າຊິລົງໄປໂຕ່ງກ່ອນ ເບິດແລ້ວ ເບິດແລ້ວກໍບໍ່ວ່າດອກ ຊິລົງໄປສ່ອງເບິ່ງກ່ອນ ແລ້ວກໍອັດນ້ຳໜ້າໂຕ່ງໄວ້ພ້ອມ ກໍຈັ່ງຊິເລາະອັດນ້ຳໄຮ່ນ້ຳນາ ທ່າມກາງບັນຍາກາດແສງແດດອ່ອນໆ ພີ່ນ້ອງ. ໂອ້ຍ ສົດຊື່ນເດ້ ຫຼັງຈາກທີ່ຊຸ່ມຊ່ຳກັນມາຫຼາຍວັນເນາະພີ່ນ້ອງ. ມາໂລດນີ້ເຖາະ ລົງໄປລຸ່ມ ລົງໄປລຸ່ມຈັ່ງອັດເນາະ. ລົງໄປສ່ອງເບິ່ງໂຕ່ງຫາງໄຮ່ຫາງນາກ່ອນຈ້າ. ຕື່ນມາໜ້າກໍບໍ່ໄດ້ລ້າງເດ້ພີ່ນ້ອງ ຫາທາງໄປໂລດໄດ໋ ປ້າບົວກັບລຸງພອນ. ເມື່ອຄືນກໍໄປຈອບລຸງມາຈ້າ ພີ່ຊາຍຂອງພໍ່ປ້າບົວ ເພິ່ນເປັນວິ່ງ ເພິ່ນເປັນຂາດເລືອດ ລູກໆເພິ່ນກໍເລີຍພາໄປຕື່ມເລືອດ ໄປເຂົ້າເລືອດ. ກັບມາຈາກໂຮງບານ ປ້າບົວກະໄປຢ້ຽມເພິ່ນມື້ຄືນ ນັ່ງເວົ້ານັ່ງຄຸຍກັນສັກພັກໜຶ່ງກໍກັບບ້ານນອນ. ປ້າບົວກໍໄດ້ ເພິ່ນກະບໍ່ໄດ້ເປັນອີ່ຫຍັງມາກມາຍດອກພີ່ນ້ອງ ໂລກຜູ້ເຖົ້າ ໂລກຊະລານັ້ນແຫຼະຈ້ະ. ໂອ້ຍ ຍ່າງຊື່ໆກໍເມື່ອຍ ຂະຫຍັນເສຍເຮັດວຽກໜັກໜາເນາະພີ່ນ້ອງ ປ້າບົວ. ອັດກັນແທ້ນານີ້ບໍ່ເມື່ອຍ ອັດກັນແທ້ນາກໍຕາຍພໍດີ ຕາຍພໍດີ. ເອີຍ ນ້ຳເຊາະຄັນໄຮ່ຄັນນາ ເປັນຫຼຸມເປັນໂພງໄປເບິດເລີຍຈ້ະ. ລຸງພອນເຈີງານໜັກແລ້ວມື້ນີ້ພີ່ນ້ອງ. ນ້ຳໄຫຼທັງຄືນເລີຍເນາະເຖົ້າ ແຫ້ງເບິດເລີຍ ໜ້າໂຕ່ງ ໜ້າຕອນໜ້າໂຕ່ງ ແຕ່ວ່ານ້ຳຫ້ວຍຍັງຫຼາຍຢູ່ເນາະ ເພາະວ່ານ້ຳມັນບໍ່ທັນໄດ້ຢຸດໄຫຼເດ້ ທົ່ງໄຮ່ທົ່ງນາແຕ່ລະໝ່ອງແຕ່ລະບ່ອນ. ອູ້ ອີປູໃຫຍ່ນະ ເອົາໃຫ້ແດ່ນະ ເອົາກ້າມເພິ່ນໃຫ້ແດ່ ໂຕໃຫຍ່ດີ. ມີບໍ່ລະ? ມີໄໝ ມີໄໝ ມີອະໄລໄໝ? ຮະ? ອ້າວ ຄືເຫັນວ່າສາມສີ່ໂຕ ມັນຫຼາຍກວ່າສາມສີ່ໂຕ ບໍ່ຈັກເຖົ້າຄືເຕັ້ນດອງໆ ຢູ່ ຍັງເຕັ້ນຊະ. ເບິດອີ່ຫຼີເນາະພີ່ນ້ອງ ປູປານານ້ຳ. ບໍ່ລົງມັນໃຫ້ຝົນຍັງຢູ່ເດ້. ເບິດຄັກ ເບິດກະຕຶງນ້ຳໄວ້ເທົ່ານັ້ນແຫຼະເນາະພີ່ນ້ອງ ເພາະວ່າເຂົ້າປ້າບົວຍັງບໍ່ທັນໄດ້ຕັ້ງທ້ອງສ່ຳໃດ ປ່ອຍໃຫ້ນ້ຳແຫ້ງ ເທື່ອຝົນບໍ່ມາແລ້ວ ເຂົ້າບໍ່ແກ່ໄດ໋. ຝົນບໍ່ມາ ເຂົ້ານາຕາຍແລ້ງນີ້ແຫຼະ. ນັ້ນພີ່ນ້ອງ ນີ້ປາດຸກນ້ອຍ ເອົາອອກດີໆເດີ ດຶງອອກດີໆ ໃຫ້ພີ່ໃຫ້ນ້ອງເຫັນດູ. ແຕ່ວ່າມີສອງສາມໂຕນະ ມີຫຼາຍກວ່າສອງສາມໂຕນະພີ່ນ້ອງ. ສອງສາມໂຕພີ່ນ້ອງ ສອງສາມໂຕ. ເອົາເຍາະແຍະໆ ບໍ່? ປ່ອຍຖິ້ມນ້ອງໆ ນ້ອງໆ ເອົາຂຶ້ນໄປປ່ອຍໃສ່ໜອງໄວ້ ເພິ່ນຢູ່ກໍຢູ່ ເພິ່ນໄປກໍໄປ ແລ້ວແຕ່ເພິ່ນ. ຂຶ້ນໄປປ່ອຍໃສ່ໜອງໄວ້ເນາະພີ່ນ້ອງ. ຄືແລ້ວປ້າບົວບັດ ດຽວປ້າບົວໄປສ່ອງເບິ່ງເຫັດກ່ອນເດີ. ລຸງພອນຕຶງນ້ຳຢູ່ນີ້ ໜ້າໂຕ່ງນີ້. ໄປພີ່ນ້ອງ ໄປສ່ອງເບິ່ງເຫັດກັບປ້າບົວໄປ. ສ່ອງເບິ່ງເຫັດປວກກ່ອນພີ່ນ້ອງ ເທື່ອເພິ່ນລອຍອອກຕອນຝົນຕົກເນາະ. ບໍ່ມີຄົນເລາະ ບໍ່ມີຄົນສ່ອງ ບໍ່ແນ່ເດີ. ບໍ່ເຫັນຫຍັງພີ່ນ້ອງ ໄມ່ມີອະໄລ. ສ່ອງເຂົ້າ ໂອ້ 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 ເຂົ້າມາສ່ອງເບິ່ງໃກ້ໆ ຢ້ານເພິ່ນກຳລັງຕຸ່ມໆ ຄິດໄປຫັ້ນນະ ປ້າບົວນະ. ກະສ່ອງພໍຫາຍສົງໄສເນາະພີ່ນ້ອງ. ມາຮອດແລ້ວກະມາສ່ອງເບິ່ງຕົວະ. ກະຊະວ່າບໍ່ເປັນອັນຫົວກະສຸນຂະຫຍາຢູ່ເນາະພີ່ນ້ອງ. ໂອ້ຍ ຄືຊິມ່ວນຄັກ. ໂອ້ຍ ໜ້າມືດຕາລາຍ ປ້າບົວກະໄດ້ ຈັກອີ່ຫຍັງອີ່ຫຍາ ແນມເບິ່ງອີ່ຫຍັງ ມັນສະທ້ອນອັນແສງຕາເວັນພີ່ນ້ອງເອີຍ. ປ້າບົວລະບໍ່ເຫັນຮຸ່ງອີ່ຫຍັງໄປເລີຍ. ໂອ້ຍ ສຽງອີ່ຫຍັງ? ປະ ຄືຊິບໍ່ທັນອອກດອກເນາະພີ່ນ້ອງເນາະ. ມັນແດດອອກອີ່ຫຼີຊະກ່ອນ ຈັ່ງຊິຊວນລຸງພອນມາຫາໃໝ່. ມື້ນີ້ໃຫ້ເພິ່ນຈັດການຄັນໄຮ່ຄັນນາເພິ່ນຊະກ່ອນພີ່ນ້ອງ. ເພິ່ນແລ້ວວຽກເພິ່ນຊະກ່ອນ ຈັ່ງຊິສະບາຍໃຈ. ໃຫ້ລຸງພອນລາວອັດຄັນໄຮ່ຄັນນາລາວແລ້ວກ່ອນ ຈັ່ງຊິໃຫ້ລາວພາເລາະ. ພີ່ນ້ອງ ມີຄອມເມັນໜຶ່ງຖາມປ້າບົວເຂົ້າມາ ປ້າບົວກະຊິມາຕອບທາງຄລິບນີ້ເດີຈ້າເດີ. ເພິ່ນວ່າ ນ້ອງບອຍເປັນລູກແທ້ໆຂອງລຸງພອນບໍ່ ເພິ່ນວ່າ ເພິ່ນຖາມເນາະພີ່ນ້ອງ. ປ້າບົວກະຊິຕອບໃຫ້ທັງຄລິບປ້າບົວນີ້ເລີຍເດີຈ້າພີ່ນ້ອງ. ໃຫ້ລຸງພອນຕອບດີກວ່າ. ໃສລະລຸງພອນ ມາຕອບຄອມເມັນພີ່ນ້ອງແດ່. ຕອບວ່າແນວໃດ? ເພິ່ນຖາມວ່ານ້ອງບອຍເປັນລູກແທ້ໆຂອງລຸງພອນບໍ່ ເພິ່ນວ່າ. ຕອບມາເຖົ້າ ຕອບໃຫ້ເພິ່ນຫາຍຂ້ອງໃຈ. ເປັນລູກປ້າບົວ ບໍ່ແມ່ນລູກຂອງລຸງພອນເດີພີ່ນ້ອງເດີ. ຕອບດີໆໄດ໋. ເພິ່ນຖາມແບບຈິງໃຈໄດ໋ນີ້ ບໍ່ແມ່ນຊິຫຼິ້ນໆ. ລຸງພອນນະຊິຫຼິ້ນອີກແລ້ວໄດ໋ນີ້ພີ່ນ້ອງ. ອ້າວ ພໍ່ໃຫຍ່ພອນ ຕອບພີ່ຕອບນ້ອງມາ ຕອບ FC ມາ. ນ້ອງບອຍເປັນລູກເຈົ້າແທ້ໆບໍ່? ແມ່ນພີ່ນ້ອງ ນ້ອງບອຍຄືລູກຂອງລຸງພອນເດີ. ບໍ່ແມ່ນລູກຜູ້ອື່ນດອກຈ້າ. 100 ເປີເຊັນ ພັນ ພັນ ພັນເປີ ລ້ຽງກັບມືເອງ. ປັ້ນມາກັບມື ລ້ຽງມາກັບມື ພໍ່ນ້ອງບອຍວ່າພີ່ນ້ອງ. ປັ້ນກັບມືກໍບໍ່ໄດ້ນອນອີກພີ່ນ້ອງ. ນະພີ່ນ້ອງນະ ກະນ້ອງບອຍກໍເປັນລູກແທ້ໆຂອງລຸງພອນຫັ້ນແຫຼະຈ້າພີ່ນ້ອງ ບໍ່ແມ່ນລູກຜູ້ອື່ນດອກ ບໍ່ແມ່ນລູກຕິດປ້າບົວດອກຈ້າ. ລູກປ້າບົວກັບລຸງພອນສອງຄົນນີ້ແຫຼະຈ້າ. ມັນເປັນແນວໃດພີ່ນ້ອງ? ບໍ່ຄືພໍ່ນ້ອງບອຍບໍ່? ມັນບໍ່ຄືລຸງພອນບໍ່? ປ້າບົວວ່າຄືໃດ໋ ນ້ອງບອຍຄືລຸງພອນໃດ໋. ຜິວພັນອີ່ຫຍັງກໍລຸງພອນເບິດເລີຍ. ລຸງພອນເພິ່ນມີໜວດມີເຄົ້າ ນ້ອງບອຍກໍມີແລ້ວຈ້າ. ໄດ້ພໍ່ເບັດເສັດເລີຍນ້ອງບອຍນະ. ນ້ອງບິກນະ ນ້ອງບິກນັ້ນບໍ່ຄືລຸງພອນ. ລູກຄົນທີສອງຂອງປ້າບົວນະ ໄປຕ່າງງ່າງເລີຍຈ້າ ນ້ອງບິກນະ. ໂອເຄເນາະພີ່ນ້ອງເນາະ ເອົາເປັນວ່າປ້າບົວກໍມາຕອບທາງຄລິບນີ້ແລ້ວກັນເນາະ. ຊິໄດ້ ບາງຄົນ ຫຼາຍຄົນອາດຊິ ເອີຍ ມັນແມ່ນລູກຂອງລຸງພອນບໍ່ ຄືບໍ່ຄືແທ້ ບາງຄົນອີ່ຫຍັງປະມານນີ້ຫັ້ນນະ. ແມ່ນຈ້າ ແມ່ນ ປ້າບົວຕອບໃຫ້ເດີຈ້າເດີ. ລູກຂອງລຸງພອນກັບປ້າບົວສອງຄົນນີ້ແຫຼະ. ນ້ອງບອຍເປັນລູກຄົນແລກຄົນໂຕຂອງປ້າບົວກັບລຸງພອນ. ລູກກົກ. ຕອບໃຫ້ແລ້ວເດີຈ້າເດີ ມາຕອບທາງຄລິບເດີຈ້າ ເພື່ອຫຼາຍຄົນ. ຮະ? ຮົ່ວບໍ? ກໍປ່ອຍໃຫ້ລຸງພອນເພິ່ນອັດຄັນໄຮ່ຄັນນາເພິ່ນໄປ. ປ້າບົວກໍຊິຍ່າງຫຼິ້ນ ເອົາອາກາດສົດຊື່ນ ສົດຊື່ນຍາມມື້ເຊົ້ານີ້ແຫຼະ ພໍແສງແດດອ່ອນໆນີ້ພີ່ນ້ອງ. ໂອ້ຍ ສົດຊື່ນຄັກຂະໜາດ. ລໍລຸງພອນຂຶ້ນໄປຮອດບ່ອນປູກມັນ ກະຊິຂວດເບິ່ງມັນ ເພາະມື້ນີ້ມີຫຼາຍໂປຣແກຣມຢູ່ຈ້ະ. ມາສ່ອງເບິ່ງໂຕ່ງ ແຕ່ກະບໍ່ໄດ້ບໍ່ໝານ ກະໃຫ້ລຸງພອນຕຶງນ້ຳຕຶງຫຍັງໃສ່ເຂົ້າເລີຍຈ້ະ. ເບິດຝົນແລ້ວກະຕຶງຄັນໄຮ່ຄັນນາ. ພີ້ເດ້ເຖົ້າ. ໂອ້ ໄປຮອດບ່ອນມັນມ່ວງກະຊິຂວດເບິ່ງມັນມ່ວງອີກ ເພາະວ່າເຂົາເຈົ້າສັ່ງຊື້ພີ່ນ້ອງ ເຈົ້າສັ່ງຊື້ໄປເຮັດໃສ່ຂະໜົມ. ບໍ່ຮູ້ວ່າມັນຊິມີຫົວໃຫ້ເພິ່ນບໍ່ເນາະ. ຈັ່ງໄປຂຸດມັນມ່ວງກັບປ້າບົວລຸງພອນເດີຈ້າເດີ. ໄປຮອດພຸ້ນກ່ອນ ຕອນນີ້ໃຫ້ລຸງພອນເພິ່ນຕຶງນ້ຳຂຶ້ນໄປເລື້ອຍໆກ່ອນນີ້. ບ່ອນມັນມ່ວງຢູ່ຂ້າງຫຼັງໝ່ອງນາໄຮ່ໃຫຍ່ປ້າບົວຫັ້ນແຫຼະຈ້ະ. ໃຫ້ເພິ່ນຕຶງນ້ຳຂຶ້ນໄປຮອດຫັ້ນ ແລ້ວກະຊິພາກັນແວະຂຸດພີ່ນ້ອງ. ພາພີ່ນ້ອງ ປ້າບົວມາຖາງຫຍ້າຖ້າລຸງພອນອັດຄັນນາໃນນີ້ ເຫື່ອແຕກ ເຫື່ອແຕກ ຄວາມຮົກຂອງເພິ່ນ. ໂອ້ຍ ໜ້າຝົນເນາະ ເພິ່ນຂຶ້ນໄວເດ້. ຫົວມັນກະຖາງອອກຫຍ້າ ນ້ຳ ອອກຫຍ້າ. ເມື່ອຍຈົນເວົ້າຜິດເວົ້າຖືກແລ້ວຈ້າ. ຖາງຫຍ້າອອກແລ້ວເຫັນເປັນຫົວແລ້ວຈ້າ. ລຸງພອນລາວບໍ່ໄດ້ຂຸດໄດ້ຫຍັງເດ້ພີ່ນ້ອງ ລາວຈົກເອົາໂລດໄດ໋. ເຈົ້າມັກຈົກເນາະເຖົ້າເນາະ. ສຽມມີກໍເຈົ້າກໍບໍ່ຂຸດເນາະ. ຫົວນ້ອຍມັນຊິຂາດ. ມືໝຸ່ນເບິດແຫຼະ. ພໍລະ. ພໍລະບໍ່? ໄດ້ຮອດໂລເລີຍ. ຮອດແລ້ວ. ເພິ່ນຢາກໄດ້ຈັກໂລ? ໄມ່ຮູ້ວ່າຈະຂາຍໂລເທົ່າໄຫຼ່. ເອົາມາ ມາລ້າງເບິ່ງ. ປ້າບົວເສຍຫຍ້າໄປ ລຸງພອນກໍຂວດໄປ. ມັນຮົກແຮງ ມັນຮົກຂຶ້ນໄວໆເດ້. ສອງລອບ ລອບສາມນີ້ແຫຼະ ປ້າບົວມາເສຍຫຍ້າໃຫ້ນີ້. ເອົາອອກເບິດເລີຍບາດນີ້ ນີ້ ເຫຼືອແຕ່ໝ່ອງເຫງົາມັນ. ເປັນໃດ ຈະຂຶ້ນໃໝ່ອີກບໍ່? ເຫື່ອແຕກ ເຫື່ອແຕກ ສອງເຖົ້າລຸຍ. ໂອ້ຍ ໂອ້ ລາວຈົກເອົາໄດ້ບັກຫຼາຍເລີຍພີ່ນ້ອງ. ລ້າງກະຕ່າ. ລ້າງອອກມາແລ້ວກໍງາມແທ້ງາມວ່າ ຫົວມັນກໍໄດ້. ຂາຍຈ້ະ ຂາຍ. ມີຫຼາຍຢູ່ ແຕ່ເອົາຊ່ຳເພິ່ນສັ່ງເນາະ. ເພິ່ນສັ່ງຍາມໃດກໍຂວດ. ຫຼາຍໜຶ່ງ ເພິ່ນຈັ່ງວ່າບໍ່ທຽມຂຸດນະ. ຈັ່ງເອົາມືຈົກ ຫົວນ້ອຍມັນຫຼາຍ ແລ້ວຈັ່ງຈັບຫົວນ້ອຍນະ. ຫາເລືອກ ເພິ່ນໄປເຮັດໃສ່ຂະໜົມທອດຂາຍ ຂະໜົມໄຂ່ຫອກໄຂ່ຫົງເພິ່ນ ຂະໜົມອີ່ຫຍັງ ຫອຍແຄງ ໃສ່ມັນມ່ວງ. ເພິ່ນເຮັດຂາຍວັນຕໍ່ວັນ ເພິ່ນກໍເລີຍສັ່ງບໍ່ຫຼາຍພີ່ນ້ອງ ສັ່ງເທື່ອລະໂລນຳປ້າບົວ. ງາມຢູ່ເດີ. ມັນຝົນຫົວນ້ອຍມັນກຳລັງເປັນ. ມັນເປັນໃໝ່ອີກອະ. ຖາງຫຍ້າອອກໃຫ້ເພິ່ນເຮີ້ຍ. ມັນຊິໝົດຝົນແລ້ວເດ້ ມັນເລີ່ມເປັນແລ້ວແໜງນ້ອຍ. ຖາງຫຍ້າອອກນຳ ມື້ລະເລັກລະໜ້ອຍໄປນຳ. ມັນງາມ ຫຍ້າກໍງາມ ດິນເພິ່ນງາມເດ້ ດິນເພິ່ນເປັນຝຸ່ນ. ໃສ ໝົກມັນສຸກໄວ. ເພິ່ນໄປນຳຄັນນາເດ້ ເພິ່ນບໍ່ໄດ້ລົງຫັ້ນເນາະພີ່ນ້ອງ ເພິ່ນລອຍໄປ. ລອຍໄປ. ແທະຫົວໃຫຍ່ ມາລ້າງໂຊເບິ່ງ ຄືໃຫຍ່ຄັກແທ້. ຫົວໃຫຍ່ ບໍ່ ຮອຍສຽມເຮົາຖືກແຕ່ງວດເຮົາຂຸດກ້ອນ ອັນກ່ຽວເຂົ້າ ອັນຫໍ່ເຂົ້າພຸ້ນເດ້. ເບິ່ງນະ ຮອຍສຽມ ແຕ່ວ່າເພິ່ນກະ ໂອ້ຍເນາະ ງາມຄັກ. ລູບເອົາມັນເບິດຂີ້ດິນ. ໂຊເຖົ້າ ປາດ ພີ່ນ້ອງນະ. ສວຍແຫຼະ ກວ່າຊິແລ້ວວຽກສວຍແຫຼະພີ່ນ້ອງ ລົງມາຕັ້ງແຕ່ຕາເວັນຂຶ້ນພໍພຸ່ມພູ. ຈັ່ງໃດກໍເຂົ້າມາເປັນກຳລັງໃຈໃຫ້ສອງເຖົ້າແດ່ເດີພີ່ນ້ອງຈ້າ ຝາກແດ່ເດີ ຝາກຊ່ອງນ້ອຍໆຂອງປ້າບົວກັບລຸງພອນແດ່ເດີຈ້າ. ຝາກເຂົ້າມາເປັນກຳລັງເອີກຳລັງໃຈ ເຂົ້າມາຢ້ຽມ ເຂົ້າມາຊົມ ແວະເຂົ້າມາກົດໄລ້ ກົດແຊ ກົດຕິດຕາມໃຫ້ປ້າບົວແດ່ເດີຈ້າພີ່ນ້ອງ. ຝາກເບິ່ງໂຄສະນາໃຫ້ປ້າບົວແດ່ ພໍມີກຳລັງໃຈຖ່າຍຄລິບຈ້າ. ຊ່ອງນ້ອຍໆ ກໍຂໍໃຫ້ເບິ່ງກັນໄປນານໆເນາະພີ່ນ້ອງເນາະ. ປ້າບົວກໍຈັ່ງຊິຮຶດໆໆໆ ຖ່າຍຄລິບ ເຮັດຫຍັງກໍຢາກເຮັດ ຖ່າຍຫຍັງກໍຢາກຖ່າຍເດ້ພີ່ນ້ອງ. ຖ້າຖ່າຍລົງໄປແລ້ວມີພີ່ມີນ້ອງເຂົ້າມາເບິ່ງ ເຂົ້າມາຊົມ ເຂົ້າມາໃຫ້ກຳລັງໃຈເນາະລຸງພອນ. ລຸງພອນ ກໍ ໂດຍ ຂ້ານ້ອຍ ລຸງພອນກໍເຮັດວຽກກໍບໍ່ເມື່ອຍ ລຸງພອນວ່າ. ນີ້ຈັກຊິໄດ້ຊ່ຳນີ້ ມີພີ່ມີນ້ອງເປັນກຳລັງໃຈ ເປັນແຮງເອິກແຮງໃຈ ລຸງພອນສູ້ຕາຍ ສູ້ຕາຍ ລຸງພອນກັບປ້າບົວເນາະ. ເບິ່ງຜົນງານຂອງລຸງພອນວັນນີ້ ສວຍງາມອະລ່າມແທ້. ອ່ະ ອຸ້ມກະຕ່າມາໂຊ ໂຊ ງຽງມາແດ່ຈັກໜ່ອຍ ຢ່າຢືນ ມັນສະທ້ອນແສງນະ. ງຽງມາ ງຽງມາ ເອີ ໄປ ກັບບ້ານ. ເອີ ອຳລາພາຈາກແລ້ວຈ້າພີ່ນ້ອງຈ້າ ພົບພໍ້ສອງເຖົ້າໃນຄລິບໜ້າເດີຈ້າ. ສະບາຍດີພີ່ນ້ອງ ສະບາຍດີ ສະບາຍດີ.